ສະຫວັດດີຄັບ ທ່ານທີ່ເຂົ້າມາຮັບຊົມຊ່ອງຂຸດຊັບ Channel. ມື້ນີ້ຢູ່ສວນຄັບ ມາໃຫ້ນ້ຳອິນທະຜະລຳ ພັກສອງມື້ແລ້ວກໍມາໃຫ້ນ້ຳ ເສັດແລ້ວຄັບມື້ນີ້ ແດດຈ້າຢູ່. ມັດຈັນຕົ້ນຂ້າງຫຼັງນີ້ໄດ້ສາມສີ່ຈັນ ໂນ້ມຈັນໄປບາງສ່ວນຄັບ. ແດດຈ້າຢູ່ມື້ນີ້ ອາກາດກໍບໍ່ຖືວ່າຮ້ອນປານໃດ. ໂນ້ມຈັນລົງແລ້ວ. ນີ້ຄືຜະສົມຕິດ ຕົວນີ້ຊິໄດ້ແຕ່ງອອກຫຼາຍຢູ່ຄັບ. ເຫຼືອຈັນໜຶ່ງກຳລັງອ່ອນຢູ່ ຍັງບໍ່ໄດ້ໂນ້ມເດີ້. ໂນ້ມໄປແລ້ວຈຳນວນແປດຈັນ ມີເກົ້າຈັນຄັບ ໄດ້ເກົ້າຈັນ. ໄປເຊືອກຟາງ. ເຊືອກຟາງມັດ ປີກາຍໃຊ້ຢາງຍືດຕົວນີ້ມັດ ມັນຮັບນ້ຳໜັກບໍ່ໄຫວ ໂດນໄປແລ້ວຮັບນ້ຳໜັກບໍ່ໄຫວ. ເບື້ອງຕົ້ນໂຄນໄອຊີ ຈັນນີ້ຜະສົມຕິດໜ້ອຍ ມີສາມແຊກຫຼາຍ. ເຫຼືອຈັນນີ້ຜະສົມຕິດຫຼາຍ. ຜະສົມຕິດຫຼາຍ ຕົ້ນດຽວກັນ. ຕົ້ນອາຍຸນ້ອຍກວ່າໝູ່ຄັບ ຕົ້ນນີ້ເອົາມາປູກເສີມ ມາປູກແທນຕົ້ນທີ່ມັນຕິດຫຼາຍ ແບບອອກຈັນດີຢູ່. ໂນ້ມເບິ່ງຈັນໜຶ່ງ ເປັນບາຮີເຫຼືອງແບບ DPD ຄັບ. ຕົ້ນໃຫຍ່ເລັວຢູ່ ຕົວນີ້ໄດ້ຮັບນ້ຳເຕັມທີ່. ຕົ້ນເກົ່າຕົ້ນກ້າຕິດເຊື້ອລາມາແຕ່ຢູ່ໃນກະຖາງ ເອົາມາປູກແລ້ວກໍບໍ່ໃຫຍ່ຄັບ ຕິດເຊື້ອລາຕໍ່ເລີຍ. ປ່ຽນອອກຕົວນີ້ມາລົງ. ໂຄນໄອຊີຕົ້ນນີ້ຜະສົມຕິດດີ ສີ່ຈັນ. ໂນ້ມລົງມາສອງຈັນ ເຫຼືອຢູ່ສອງຈັນຄັບ. ສາມຫຼ່ຽມກໍຊິໄດ້ເອົາອອກ ກໍແຕ່ງອອກກໍພໍດີ. ປີແລກກ້ານຈັນນ້ອຍໆ ປີທີສອງກໍຄົງຊິໃຫຍ່ກວ່ານີ້ຄັບ. ກໍອອກລູກປີແລກ ໂຄນໄອຊີ. ເບິ່ງຕົ້ນ 2/2 ເປັນເມັດ ພໍແຕ່ງແລ້ວຄັບ ສ່ຳນີ້ ໜ້າກໍໄດ້ປິດອອກແລ້ວ ສ່ຳໜ່ວຍໝາກແຂ້ງ. ຕົ້ນນີ້ເຈັດຈັນ ຈັນ 2/2 ເຈັດຈັນ. ອອກຢູ່ເທິງພຸ້ນ ຍັງບໍ່ໄດ້ໂນ້ມລົງມາ. ເຫັນແບບນີ້ກໍຊື່ນໃຈຄັບ ຕິດ ຜະສົມຕິດ. ຕົວນີ້ມີສາມຫຼ່ຽມຫຼາຍຢູ່ ແຕ່ແຕ່ງອອກກໍຊິພໍດີ ພໍໄດ້ຢູ່ 2/2. ເບິ່ງໂຄໄນຊີ ຕົ້ນທີ່ຜົມຄາດວ່າຊິອອກຈັນ ຜ່ານລະດູໄປແລ້ວບໍ່ອອກຄັບ. ຕົ້ນໃຫຍ່ ມີໜໍ່ ຜົມຄິດວ່າສາເຫດມັນຊິຢູ່ຕົງນີ້ຄັບ ຕົ້ນມ່ອນມາປູກໄວ້ໃກ້ ຕົ້ນມ່ອນມາປູກໄວ້ໃກ້ ເບິ່ງຍອດກໍພໍໆກັນ ຕົ້ນມ່ອນຍືດສູງກວ່ານິດໜຶ່ງ. ວ່າຊິມີຕົ້ນໄມ້ຢູ່ໃກ້ແລ້ວບໍ່ອອກ. ໝາກມ່ອນພັນນີ້ສຸກແລ້ວນະຄັບ ສີຂຽວ. ໝາກທີ່ສຸກຈັດກໍມີ ອັນນີ້ ສີຂຽວຊິລົດນ້ອຍລົງ. ຫວານຊື່ນໃຈ. ເລີ່ມໝົດແລ້ວຄັບລຸ້ນນີ້ ມີຢູ່ສອງສາຍພັນ. ມາເບິ່ງຕົ້ນ 1/3 1/3 ລົມລົງມາແລ້ວສາມຈັນ. ປີແລ້ວນີ້ກໍເປັນຄັບ ປີແລ້ວນີ້ກໍແທງຊໍ່ ແລ້ວກໍມີໝາກພິກຢູ່ນີ້ພ້ອມ ໄດ້ເກັບໄປກິນ. 1/3 ຕິດຄອງເລີຍຄັບ ລົງໄປນີ້ກໍເປັນຄອງ ຄອງຫ້ວຍຊຳ ລົງໄປພຸ້ນ. ນີ້ພະຍາຍາມຊິລົງ ມັນກໍມາເວັ້ນມາສອງສາມມື້ແລ້ວ. ຕົ້ນ 5/1 ຄັບ. ໂນ້ມລົງມາສາມຈັນ. ພິກກຳລັງເປັນ ເບິ່ງພິກພ້ອມ ພິກອ່ອນ ຊິເກັບໄປຕຳແຈ່ວຢູ່. 6/1. ແຖວທີຫົກ ຕົ້ນທີໜຶ່ງ ງົມລົງມາມື້ເຊົ້ານີ້ ເຫຼືອຢູ່ຂ້າງບົນສອງຈັນ ຂ້າງລ່າງອີກສອງ ສາມ ແປດຈັນ. ແປດຈັນກໍພໍດີຢູ່ຄັບ ພໍດີກັບການລ້ຽງລູກຕົ້ນຂະໜາດນີ້ ຕົ້ນ 2 ປີ. ຕົ້ນທີ 7/4 ຄັບ ມີ 10 ຈັນ. 7/4. ຈັນ ຈັນລະ 3 ໂລ 7/3 ເປັນໂຄໄນຊີຄັບ ໂຄໄນຊີ ອອກຈັນດຽວ ໂຄໄນຊີທີ່ຕົ້ນນ້ອຍກວ່າໝູ່ໃນບັນດາທັງໝົດ ຈັນດຽວຜະສົມຕິດ ຜະສົມຕິດ ເບິ່ງກ້ານຈັນນ້ອຍໆ ສ່ຳນິ້ວໂປ້ມື ໂຄໄນຊີ ແກ່ມາແລ້ວ ເຂົ້າສີເປັນສີແດງ ຍາມສຸກເປັນສີແດງ ບາງຫີຊິເປັນສີເຫຼືອງ ບາງຫີແດງບໍ່ມີຂອງຜົມ. ຕົ້ນນີ້ຄັບ ຕົ້ນທີ່ມີຫຍ້າຄາຮົກໆ ຜະສົມຕິດນິດໜຶ່ງ. ຜະສົມຕິດບາງສ່ວນ. ຈັນລ່າງ ຕົ້ນແລກ ປີແລກຜະສົມບໍ່ຄ່ອຍຕິດ ດີທີ່ຕົ້ນນີ້ຕິດຢູ່ ກໍຊິໄດ້ເອົາໄວ້ແຕ່ທາງສູງໆ ປະມານຫົກຈັນ ສີ່ຈັນລ່າງນີ້ໄດ້ຕັດອອກ ເບິ່ງແລ້ວກໍຜະສົມບໍ່ຕິດພ້ອມ ເອົາໄວ້ 10 ເຕັມທີ່ກໍຊິໜັກໂພດ ຕົ້ນນ້ອຍ. ຕົ້ນທີ່ເຄີຍຂຸດຫຍ້າຄາຮອບຂ້າງເປັນການພວນດິນ ແລ້ວກໍນ້ຳກໍໄດ້ເຕັມທີ່ຢູ່ຕົ້ນນີ້ ອາດຊິເປັນສາເຫດທີ່ທຳໃຫ້ອອກຈັນຫຼາຍ. ສ່ວນຕົ້ນອື່ນໃນແຖວທີ່ປູກໃໝ່ນີ້ບໍ່ໄດ້ຂຸດແບບຕົ້ນນີ້ຈັກຕົ້ນ. ປີນີ້ຊິລອງຂຸດເບິ່ງທຸກຕົ້ນ ຂຸດພວນດິນໃສ່ປຸ໋ຍຂີ້ໄກ່ ໃນປີຕໍ່ໄປອາຍຸຄົບ ອອກອາຍຸຄົບເຕັມ 3 ປີກໍອອກຈັນໄດ້ຫຼາຍຂຶ້ນ ຜະສົມກໍຊິຕິດດີຂຶ້ນ. ຕົວນີ້ຜະສົມບໍ່ຄ່ອຍຕິດ ຕົວນີ້ຜະສົມບໍ່ຕິດ ຕັດກັນກັບຕົ້ນທີ່ໄປເບິ່ງ ທຳເລກໍຖືວ່າດີຢູ່ ຫຍ້າກໍ ຫຍ້າແບບນີ້ ນີ້ເອົາອອກງ່າຍຢູ່ ງ່າຍກວ່າຫຍ້າຄາ ແຕ່ວ່າການອອກຈັນບໍ່ດີສ່ຳຕົ້ນຫຍ້າຄາ. ມາປິດຄລິບຢູ່ຕົ້ນທີ 9/2 9/2 ຕົ້ນນີ້ອອກ 11 ຈັນ ຫຼາຍທີ່ສຸດຄັບໃນລຸ້ນນີ້ 11 ຈັນ ແລ້ວກໍສົມບູນທຸກຈັນ. ສຳລັບທ່ານທີ່ເຂົ້າມາຮັບຊົມຊ່ອງໂຄຊັບ Channel ມາເຖິງຕອນນີ້ກໍຂອບຄຸນຫຼາຍໆຄັບ. ຂໍໃຫ້ມີໂຊກລາບ ທຳມາຫາກິນລ່ຳລວຍຄັບ ສຸຂະພາບແຂງແຮງ. ຕອນໂນ້ມຈັນກໍບໍ່ໄດ້ຖ່າຍໃຫ້ເບິ່ງຄັບ ມື້ນັ້ນບໍ່ ລືມເອົາຂາຕັ້ງກ້ອງມາ ເລີຍຍາກຈັກໜ້ອຍ ກໍເລີຍບໍ່ໄດ້ຖ່າຍ. ຕົ້ນນີ້ບໍ່ໄດ້ໂນ້ມຈັກຈັນຄັບ ຕົ້ນທີ່ ແຖວທີ 9/2. 9 ຕົ້ນທີສອງ 9/2 11 ຈັນ. ຂອບຄຸນຫຼາຍຄັບ ບາຍບາຍ.